မႂ်ႇသုင်ၶႃႈ။ ဢေႃႈ ပိၵ်ႉသဵင်ဝႆႉ။ မႂ်ႇသုင်ၶႃႈ။ ပိၵ်ႉသဵင်ဝႆႉ။ မႂ်ႇသုင်ၶႃႈ။ မႃးယဝ်ႉ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 20၊ 5 လိူၼ်၊ 2022 ၺႃးတၼ်းဝၼ်းသုၵ်း။ မိူဝ်ႈၼႆႉ သြႃႇမိူင်းလီ တေမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ဢဝ်လွင်ႈတၢင်းၵိၼ်ပဵၼ်ဢီႈယႃ၊ တၢင်းၵိၼ်တၢင်းယမ်ႉပဵၼ်ဢီႈယႃ။ မိူဝ်ႈၼႆႉ တေလၢတ်ႈလွင်ႈၶိင် ၶိင် ၶိင်။ ၶိင်ႁႅင်ႈ မီးၼိူဝ်ၶဵင်ႇ၊ ၶိင်ၶႅင် ၶိင် ၶိင်ႁႅင်ႈ။ ၶိင်ႁဵင် ၼႃႇလိင်ႇ မီးၶိင် ၶိင်ႁႅင်ႈ။ ၶိင်ႁႅင်ႈ မီးၼိူဝ်ၶဵင်ႇ၊ ၶိင်ၶႅင် ၶိင် ၶိင်ႁႅင်ႈ။ ပေႃးဝႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပိူၼ်ႈသွၼ်လိၵ်ႈတႆးႁဝ်းၼႆႉ ၶိင်ၵေႃႈၼၼ်ႉ ၶိင်ၵေႃႈၼၼ်ႉ ၶဵင်ႇၵေႃႈၼၼ်ႉ ၶဵင်ႇၵေႃႈၼၼ်ႉ ၶႅင်ၵေႃႈၼၼ်ႉ ၵေႃႈလႄႈၵဵပ်းဢဝ်မႃး တွင်းဢဝ်တေႃႇတေႃႈလဵဝ်ဢႃႈ။ မိူဝ်ႈၵွၼ်ႇၼႆႉ လိၵ်ႈတႆးၼႆႉ ပေႃးမေႃယၢပ်ႇၼႃႇ ပေႃးလႆႈ ပိူၼ်ႈပေႃးႁွင်ႉဝႃႈ လိၵ်ႈၶုၼ်သိၵျႃးယဝ်ႉၼႃႇ၊ ပိူၼ်ႈဝႃႈ လိၵ်ႈၶုၼ်ၽီယဝ်ႉၼေႃႈ။ ၼႆၶႃႈယဝ်ႉ ၶိင် ၸွင်ႇႁူႉၸၵ်းၶိင်၊ ႁူႉၸၵ်းၶႃႈဢေႃႈ။ ၸွင်ႇယၢမ်ႈၵိၼ်ၶိင်၊ ယၢမ်ႈၵိၼ်ၶႃႈဢေႃႈ။ ၼႆႉႁႃႉ ပဵၼ်ဢီႈယႃလီလိူဝ်ပိူၼ်ႈၼႆႉ။ ၸႂ်ႈၶႃႈယဝ်ႉ၊ ၼႆႉပဵၼ်ဢီႈယႃလီၶႃႈ။ ပေႃးဝႃႈ လုင်းသြႃႇယိပ်းဝႆႉၶိင် ပေႃးၼႆတႄႉ ၵူၼ်းၼႆႉ တေၶႂ်ႈၸႂ်ၸပ်းဝႃႈ ဢိူဝ်ႈ ၶိင်ၼႆႉ ပဵၼ်ယႃသင်ဢႄႈ ပႂ်ႉထွမ်ႇတူၺ်းလူး ၼႆၼေႃႈ။ ယိပ်းဝႆႉၶိင် လၢတ်ႈဢၼ်ၼႆႉ ဢၵျူဝ်းမီးၼမ်ၼႃႇ၊ ဢၵျူဝ်းမီးၼမ်ၼႃႇ။ ၵူၺ်းၵႃႈ လုင်းသြႃႇ တႅမ်ႈဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵဝ်ႈမဵဝ်း 10 မဵဝ်း၊ လိူဝ်ႁႂ်ႈၼၼ်ႉၵေႃႈ မီးတင်းၼမ်။ ၵမ်းၼႆႉ ယႃႇပေလိုမ်းၵိၼ်ၶိင်ၼႃႇ၊ ယႃႇပေလိုမ်းၵိၼ်၊ ၵိၼ်ၵူႈဝၼ်းၼႃႇ၊ ၵိၼ်ၵူႈဝၼ်း။ ၵိၼ်ၶိင် ပွၵ်ႇႁႂ်ႈၵိၼ်ၵေႃႈလႆႈ၊ ၸီႇႁႂ်ႈၵိၼ်ၵေႃႈလႆႈ၊ တမ်ၼမ်ႉၽိတ်ႉၶိင်ၵေႃႈလႆႈ၊ ႁဵတ်းၶိင်သူမ်ႈၵေႃႈလႆႈ၊ ၶိင်ၵူဝ်ႈၵေႃႈလႆႈ၊ ၶိင်ယမ်းၵေႃႈလႆႈ၊ ယဝ်ႉၵေႃႈ ၶူပ်းၵိၼ်ႁႂ်ႈၼႆၵေႃႈလႆႈ။ ပေႃးၵိၼ်ၶိင်ၼႆႉ ပဵၼ်ယႃဢသၢၵ်ႈယၢဝ်း၊ ပေႃးၵိၼ်ၶိင်ၼႆႉ ပဵၼ်ယႃဢသၢၵ်ႈယၢဝ်း။ တင်းၶိင် တင်းႁဵပ်း ဝၢၼ်ႇႁူၼူ ၼႃႇ၊ မၢင်တီႈၵေႃႈႁွင်ႉဝႃႈ ႁဵပ်းဝၢၼ်ႇႁူမႅဝ်း၊ မၢင်တီႈၵေႃႈဝႃႈ ႁဵပ်းၶုၼ်ႉ ၼႃႇ။ တင်းၶိင်ႁေလႄႈ တင်းႁဵပ်း သွင်မဵဝ်းၼႆႉ ဢုပ်ႇလေႃးၵၼ်ၵိၼ် ပဵၼ်ယႃႈယႃ ယႃႈလိူတ်ႈႁူဝ်ၸႂ်ၵမ်းလဵဝ်ၼႃႇ၊ ယႃႈႁႅင်းႁူဝ်ၸႂ်ၵမ်းလဵဝ်ၼေႃႈ ၼႃႇ။ ဢၼ်ၼၼ်ႉ တၢင်ႇဝၼ်းၵႆႉမႃးလၢတ်ႈၼႄဝႃႈ ႁဵပ်းၶုၼ်ႉၼႆႉပဵၼ်ႁိုဝ်၊ ႁဵပ်းဝၢၼ်ႇႁူမႅဝ်းၼႆႉပဵၼ်ႁိုဝ်၊ ႁဵပ်းႁူၼူၼႆႉပဵၼ်ႁိုဝ်ၼႆ မီးဝႆႉယူႇ။ တႄႇဝႃႈ မိူဝ်ႈၼႆႉတႄႉ တင်ႈၸႂ်တေလၢတ်ႈလွင်ႈၶိင်မဵဝ်းလဵဝ်ၵူၺ်းၼႃႇ၊ တင်ႈၸႂ်တေမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် လွင်ႈၶိင် ၶိင်ၼႆႉ။ ၶိင်ၼႆႉပဵၼ်ဢယႃလီၼႃႇ။ ဢလူဝ်း ပေႃးမီးၶိင်ၼႆတႄႉ ၼႂ်းႁိူၼ်းၼႂ်းယေးၼႆႉ ပဵၼ်ဢယႃလီလူင်ၶႃႈယဝ်ႉၼႃႇ။ ယႃႈၵေႇလႅတ်ႉ ယႃႈၽေႇ ဢမ်ႇမီးၵေႃႈလႆႈ၊ ယႃႈၵေႇလႅတ်ႉတင်းယႃႈၽေႇ ဢမ်ႇမီးၵေႃႈလႆႈ။ ပေႃးဝႃႈမီးၶိင်ဝႆႉၼႂ်းႁိူၼ်းပေႃးၼႆ ဢၼ်ၼႆႉၶႃႈယဝ်ႉ ပဵၼ်ယႃႈၵေႇလႅတ်ႉ၊ ဢၼ်ၼႆႉၶႃႈယဝ်ႉ ပဵၼ်ယႃႈၵႄႈ ယႃႈၽေႇလူင်ဢၼ်ၼႆႉၼႃႇ။ ဢၼ်ၼႆႉၶႃႈယဝ်ႉ ပဵၼ်ယႃႈၵေႇ ပဵၼ်ယႃႈၽေႇလူင်ဢႃႉ။ ၶေႃႈထီႉၼိုင်ႈၼႃႇ၊ ၶေႃႈထီႉၼိုင်ႈ ၶိင်ပဵၼ်ဢီႈယႃၵေႈ ဢၼ်ၵိၼ်ၽိတ်းတၢင်းၵိၼ် တွင်ႉၵပ်ႉ တွင်ႉသတ်း တွင်ႉယိုင်ႈ တွင်ႉယူႇယၢပ်ႇၼင်ႈယၢပ်ႇ ၸႂ်သတ်းၸႂ်ၵပ်ႉ ၵိၼ်ၶဝ်ႈယဝ်ႉယူႇယၢပ်ႇ ဢၸႃႇဢမ်ႇၵေႈ ၵိၼ်ၶဝ်ႈယဝ်ႉၵေႃႈ ၸႂ်ၵပ်ႉ တွင်ႉၵပ်ႉ တွင်ႉယိုင်ႈ တွင်ႉၶူၼ်ႉ ၶႂ်ႈႁၢၵ်ႈ ၵိၼ်ၶဝ်ႈယဝ်ႉၵေႃႈ ၼမ်ႉလၢႆးပုၼ်း ၼင်ႇၵႃႈၵိၼ်ၶဝ်ႈႁေလႄႈ ပဵၼ်မႃးမဵဝ်းမဵဝ်းၼႃႇ။ ၵိၼ်ပၼ်ၶိင်ၼႆႉၵမ်းလဵဝ်ၶႃႈ။ ပေႃးၵိၼ်ၶိင်ပေႃးၼႆ ႁၢႆၵမ်းလဵဝ်ၶႃႈ။ ယေႃးၵႃႇဢၼ်လုင်းသြႃႇဝႃႈမႃးၼႆႉၼႃႇ ႁၢႆၵမ်းလဵဝ်ၶႃႈ။ ၵိၼ်ၶိင်လၢႆလၢႆၵူၺ်းၼႃႇ ယႃႇပေသႂ်ႇႁၢင်ႈၼႃႇ။ ၵမ်းပေႃးၵႂႃႇသႂ်ႇၵိူဝ်သိၵ်ႉၵျႃးတႄႉ မၼ်းပဵၼ်ယႃယဝ်ႉၼႃႇ။ ၶိင်ၼႆႉ ပေႃးၵႂႃႇသႂ်ႇၵိူဝ်သိၵ်ႉၵျႃးတႄႉ မၼ်းပဵၼ်ယႃယဝ်ႉ။ ၵိၼ်ၶိင်ယူဝ်းယူဝ်းၵူၺ်း ၵိၼ်ၶိင်မဵဝ်းလဵဝ်ၵူၺ်းၼႃႇ ဢမ်ႇလူဝ်ႇလေႃးသင်ၶႃႈ ၵိၼ်ႁဵတ်းၼႆၵူၺ်းၼႃႇ။ ပေႃးၶႂ်ႈလေႃးၵေႃႈ လေႃးဢၼ်လုင်းသြႃႇဝႃႈမိူဝ်ႈၵႆႈၼၼ်ႉၼႃႇ ႁဵပ်းဝၢၼ်ႁူၼူ ႁဵပ်းဝၢၼ်ႁူမႅဝ်း ႁဵပ်းၶုၼ်ႉၼၼ်ႉၼႃႇ လေႃးၵၼ်ၼေႃႈ ပဵၼ်ယႃႈႁႅင်းႁူဝ်ၸႂ်။ ၵူၺ်းၵႃႈ ပေႃးဝႃႈလူဝ်ႇၵိၼ်ႁႂ်ႈပဵၼ်ယႃႈၽေႇ ယႃႈၵေႈ ယႃႈဢၸႃႇၵေႇ ပေႃးၼႆတႄႉ ၵိၼ်ၶိင်ၼႆႉ ၵိၼ်ၶိင်ၼႆႉလၢႆလၢႆ ၶူပ်းၵိၼ်ႁဵတ်းၼႆၵေႃႈလႆႈၼႃႇ ၶူပ်းၵိၼ်ႁဵတ်းၼႆၵေႃႈလႆႈ သွႆးႁေ တူမ်ႈႁေ ၶိုၵ်ႉၵိၼ်ၼမ်ႉၵေႃႈလႆႈၼႃႇ ၵိၼ်ႁဵတ်းၵေႃႈလႆႈ ပေႃးပဵၼ်ၶိင်ၼႃႇ။ ၶေႃႈထီႉၼိုင်ႈ ပဵၼ်ယႃႈၵေႈ ပဵၼ်ယႃႈၽေႇ ယႃႈၽေႇလူင်ၶႃႈၼႆႉ ယႃႈၵေႈလူင်ၶႃႈၼႃႇ။ ၶေႃႈထီႉသွင် ၶႂ်ႈဢေႃႉ ၶႂ်ႈႁၢၵ်ႈ လူမ်းတူၼ်ႈ လူမ်းသတ်း လူမ်းယိုင်ႈ ၼႅၼ်ႈဢူၵ်း တွင်ႉဢိဝ်ႈၼႃႇ။ ဢၼ်ၼႆႉၶေႃႈထီႉသွင် ပေႃးဝႃႈပဵၼ်မႃးၼႆၵေႃႈ ၵိၼ်ၶိင်ၼႆႉၵမ်းလဵဝ်ၶႃႈၼႃႇ ၵိၼ်ၶိင်ၼႆႉၵေႃႈႁၢႆယဝ်ႉၶႃႈ။ ၶိင်ၼႃႇ။ ၵေႃႈၼႆ ၶေႃႈထီႉသၢမ် ၶေႃႈထီႉသၢမ် ၶိင်ၼႆႉပဵၼ်ထၢတ်ႈမႆႈ ပဵၼ်ဢီႈယႃ ယႃႈလိူတ်ႈ ယႃႈႁႅင်း ယႃႈလိူတ်ႈလီ ယႃႈႁႅင်းလီ လႄႈ ဢၸႃႇလႅဝ်လီ။ ၼႂ်းတူဝ်ၶိင်းႁဝ်းမီးထၢတ်ႈဢုၼ်ႇ ထၢတ်ႈၾႆးၼႃႇ ထၢတ်ႈဢုၼ်ႇ ၽဵင်ႇလီ ယဝ်ႉၵေႃႈ လိူတ်ႈႁဝ်းၵေႃႈၸႅဝ်ႈလီ လိူတ်ႈႁဝ်းလီၼႃႇၼေႃႈ ပဵၼ်လိူတ်ႈလီၼႃႇ။ ၵမ်းၼႆႉ ၶေႃႈထီႉသီႇ ၶေႃႈထီႉသီႇ ပေႃးၽႂ်တွင်ႉၶျုၵ်ႈ ပေႃးၽႂ်တွင်ႉၶျုၵ်ႈ ၶီႈယၢပ်ႇ ၶီႈၼၢၼ်းသုတ်း ၶီႈၵႅၼ်ႇ ၶီႈၼဵဝ် တွင်ႉၵႂႃႇ ၸိူဝ်းၼႆႉ ႁႂ်ႈၵိၼ်ၶိင်ၼႆႉၶႃႈ။ ပေႃးၵိၼ်ၶိင်ၼႆႉ ပေႃးလူဝ်ႇၽၢႆႈလူင်ၵေႃႈ ငၢႆႈၼႃႇၶႃႈၼႃႇ၊ ၽၢႆႈလူင်ၼႆႉ ငၢႆႈၼႃႇ။ ပေႃးမိူင်းလႅင်းမႃးၵေႃႈ ၽၢႆႈၵမ်းလဵဝ်ၼႃႇ။ ပေႃးၵိၼ်ႁေၼွၼ်းၵေႃႈ ပေႃးမိူင်းလႅင်းမႃးၵေႃႈ ၽၢႆႈၵမ်းလဵဝ်၊ ၽၢႆႈလူင်လီၼႃႇ။ ဝႃႈၵႂၢမ်းသိုဝ်ႈသိုဝ်ႈၵေႃႈ ၶီႈလီၼႃႇ ၶီႈလီတႄႉတႄႉၼႃႇ။ ယဝ်ႉၵေႃႈ ပေႃးၵိၼ်ၶိင်ၼႆႉ ပဵၼ်ယႃႈထႅင်ႈမဵဝ်းၼိုင်ႈ ပဵၼ်ယႃႈလူတ်းၶႆမၼ်း လူတ်းၼမ်ႉၼၵ်းၼႂ်းတူဝ်။ ၵူၼ်းႁဝ်းၵေႃႈ တေႁၢင်ႈလီ ပီး တႄႇဝႃႈ ပုမ်မၼ်းထူဝ်ႈၶႃႈၼႃႇ ပုမ်မၼ်းထူဝ်ႈ ပီးၵေႃႈ ပီးႁၢင်ႈလီ ပုမ်မၼ်းမီးၶီႈပုမ်ၼၼ်ႉၵႃႈ ၶီႈပုမ်မၼ်းယွၼ်ႇ ၶီႈပုမ်ယွၼ်ႇ ၶီႈပုမ်ယွၼ်ႇ တွင်ႉၵူင်ႉ တွင်ႉၵူင်ႉၼႆႉ မၼ်းပဵၼ်ဢႃႈၼႃႇ။ ၵိၼ်ပၼ်ၶိင်ၵူႈဝၼ်း ၵူႈဝၼ်းၶႃႈၼႃႇ။ သမ်ႉပေႃးဝႃႈ ပီးၵေႃႈ ပီးႁၢင်ႈလီ မၼ်းမီးၶီႈပုမ်ယွၼ်ႇ တွင်ႉၵူင်ႉၼၼ်ႉ မၼ်းမီးၶႃႈၼႃႇ။ ၶႆမၼ်းလူတ်း ၼမ်ႉၼၵ်းလူတ်းၶႃႈၼေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ၶေႃႈထီႉႁႃႈ ၶိင်ပဵၼ်ယႃႈၸႂ်ၵျေႃႇၸႂ်သိူဝ်းၼႃႇ။ ၶိင်ၼႆႉ ပဵၼ်ယႃႈၸႂ်ၵျေႃႇၸႂ်သိူဝ်း။ ပေႃးဝႃႈ ဝၼ်းလႂ်ၸႂ်သုၵ်ႉသၵ်ႉ မိူဝ်ႈလႂ်ၸႂ်သုၵ်ႉသၵ်ႉ မိူဝ်ႈလႂ်လႄႈ မီးတၢင်းသုၵ်ႉၸႂ် သုၵ်ႉသၵ်ႉၸႂ် ပေႃးၼႆ ႁႂ်ႈၵိၼ်ပၼ်ၶိင်ၵမ်းလဵဝ်ၶႃႈ။ ပေႃးၵိၼ်ၶိင်ၼႆ ၸႂ်ၵျေႃႇၸႂ်သိူဝ်းမႃးၵမ်းလဵဝ်ၶႃႈ။ မၢင်ပွၵ်ႈ လူဝ်ႇႁဵတ်းၵၢၼ် သမ်ႉၸႂ်သုၵ်ႉၼႆၵေႃႈ ၵိၼ်ပၼ်ၶိင်ၵမ်းလဵဝ် တေလႆႈၸႂ်ၵျေႃႇၸႂ်သိူဝ်းမႃးၵမ်းလဵဝ်။ မၢင်ပွၵ်ႈ ၵႂႃႇႁဵတ်းၵၢၼ် မီးပၼ်ႁႃတီႈႁဵတ်းၵၢၼ် မႃးႁိူၼ်းၵေႃႈ ၸႂ်သုၵ်ႉၼႆၵေႃႈ ၵိၼ်ပၼ်ၵမ်းလဵဝ်ၶႃႈ။ ပေႃးၵိၼ်ၶိင်ၼႆ ၸႂ်ၵျေႃႇၸႂ်သိူဝ်းၶႃႈ။ ၶိင်ၼႆႉ ပဵၼ်ယႃႈၸႂ်ၵျေႃႇၸႂ်သိူဝ်းၶႃႈ။ ၸႂ်သုၵ်ႉသၵ်ႉၼၼ်ႉ ႁၢႆၵမ်းလဵဝ် မီးၸႂ်ၵျေႃႇၸႂ်သိူဝ်းမႃးၵမ်းလဵဝ်ၶႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်းၼႆႉ ၶႃႈၸိူဝ်ႉယေႃးၵႃႇ လႆႈလီတႄႉတႄႉၼႆၶႃႈ။ ၶႃႈၸိူဝ်ႉယေႃးၵႃႇ လႆႈလီတႄႉတႄႉ။ မၢင်ၵေႃႉၼႆႉ မီးၸပ်းၸိူဝ်ႉယေႃးၵႃႇ ၸိူဝ်ႉမူင်ႈၸိူဝ်ႉမႅင်း ဢၼ်မီးၼႂ်းတူဝ်ၶိင်းၵူၼ်းႁဝ်းၼႆႉ မႅင်းဢမ်ႇလီ ႁဝ်းၵိၼ်ယႃႈၼႂ်းၽၵ်းၼႂ်းယိူဝ်ႈႁႃႉ ၵိၼ်ယႃႈၼႂ်းၼမ်ႉႁႃႉ ၵိၼ်ယႃႈၼႂ်းတၢင်းၵိၼ်ႁႃႉၼႆ မဵဝ်းဢၼ်ပဵၼ်ၸိူဝ်ႉမႅင်းယေႃးၵႃႇၼႆႉ ပေႃးႁဝ်းၶႃႈၵိၼ်ပၼ်ၶိင်ပေႃးၼႆ ၸိူဝ်ႉမႅင်းယေႃးၵႃႇ တၢႆမူတ်းၶႃႈၼႃႇ။ ၶႃႈၸိူဝ်ႉယေႃးၵႃႇ လႆႈလီတႄႉတႄႉၶႃႈ။ ဢၼ်ၼႆႉၶႃႈၼႃႇ ၶႃႈၸိူဝ်ႉယေႃးၵႃႇ လႆႈလီတႄႉတႄႉ။ ပေႃးဝူၼ်ႉဝႃႈ ၼႂ်းတွင်ႉၼႂ်းသႆႈၼႆႉ ၵူဝ်မီးမႅင်းဢမ်ႇလီ ၵူဝ်မီးၸိူဝ်ႉယေႃးၵႃႇဢမ်ႇလီပေႃးၼႆ ၵိၼ်ပၼ်ၶိင်ၼႆႉၶႃႈ။ ပေႃးၵိၼ်ၶိင်ၼႆႉ မၼ်းၵႂႃႇၶႃႈပႅတ်ႈၸိူဝ်ႉယေႃးၵႃႇ ၸိူဝ်ႉယေႃးၵႃႇ ၵူႈမဵဝ်းၵူႈမဵဝ်း မၼ်းၶႃႈပႅတ်ႈမူတ်းၶႃႈၼႆႉၼႃႇ။ ၵမ်းၼႆႉ ၵႂႃႇၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်း ၵူၼ်းဢၼ်ၵိၼ်ၶိင်တႃႇသေႇၼႆႉ ပၢႆးယူႇလီၶႅမ်ႉ ပၢႆးယူႇလီၶႅမ်ႉ ယဝ်ႉၵေႃႈ ပဵၼ်ၵူၼ်းဢသၢၵ်ႈယၢဝ်းၼႃႇ။ ပၢႆးယူႇလီၵေႃႈၶႅမ်ႉ ဢသၢၵ်ႈၵေႃႈယိုၼ်းယၢဝ်းၼႆၶႃႈၼေႃႈ။ ၵမ်းၼႆႉသမ်ႉ ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇၼႆႉ ၵူၼ်းမီးၸိူဝ်ႉၵိၼ်ႇသႃႇၼႃႇ ပိူၼ်ႈႁွင်ႉဝႃႈ မရဵင်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပေႃးၵိၼ်ပၼ်ၼႆ ၸိူဝ်ႉမရဵင်းၼႆႉ ဢမ်ႇယႂ်ႇလႆႈ ဢမ်ႇတူဝ်းလႆႈၶႃႈၼႃႇ ဢမ်ႇႁဵတ်းၵၢၼ်လႆႈ။ ၸိူဝ်ႉယေႃးၵႃႇၼၼ်ႉ ၸိူဝ်ႉယေႃးၵႃႇၵိၼ်ႇသႃႇၼၼ်ႉ မၼ်းတေၵွႆးၵွႆးႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇၶႃႈၼႃႇ။ မၼ်းႁိုင်မႃးၵေႃႈ မၼ်းဢမ်ႇႁဵတ်းၵၢၼ်လႆႈဢႃႉၼႃႇ။ မၼ်းပဵၼ်ၽေးတေႃႇသူၸဝ်ႈဢႃႉၼႃႇ။ ၸိူဝ်ႉယေႃးၵႃႇ ဢၼ်ပိူၼ်ႈႁွင်ႉဝႃႈ ၵိၼ်ႇသႃႇၼၼ်ႉၼႃႇ ပေႃးၵိၼ်ၶိင်ၼႆ မၼ်းတေႁိုင်မႃးၼႆ ၸိူဝ်ႉယေႃးၵႃႇၼႆႉတေ မၼ်းဢမ်ႇႁဵတ်းၵၢၼ်လႆႈဢႃႉၼႃႇ မၼ်းဢမ်ႇမီးဢႃႇႁၢၼ်ဢႃႉၼႃႇ။ သူၸဝ်ႈဢဝ်ၶိင်ၼႆႉၵႂႃႇပၼ်ၵိၼ်ၼႆႉ မၼ်းမိူၼ်ၸိူင်ႉဝႃႈ ဢႃႇႁၢၼ် ဢၼ်တၢင်းၵိၼ်မၼ်းဢမ်ႇမီးဢႃႉၼႃႇ။ ပေႃးႁဝ်းဢဝ်ၼိူဝ်ႉဢဝ်ပႃၵိၼ်ပၼ်ၼႆႉ တၢင်းၵိၼ်လိူင်ႇ ပေႃးႁဝ်းၶိုၼ်းၵိၼ်ၶိင်ပၼ်ၼႆတႄႉ မၼ်းၵေႃႈၶိုၼ်းႁူတ်းၵႂႃႇၵမ်းလဵဝ်ဢႃႉၼႃႇ ၶိုၼ်းႁူတ်းၵႂႃႇ။ ဢၼ်ၸိူဝ်ႉယေႃးၵႃႇၼၼ်ႉၵႃႈ ၸိူဝ်ႉမူင်ႈၸိူဝ်ႉမႅင်း ၸိူဝ်ႉယေႃးၵႃႇ ပိူၼ်ႈဝႃႈ ၸိူဝ်ႉၵိၼ်ႇသႃႇၼၼ်ႉၼႃႇ မၼ်းတေႁူတ်းၵႂႃႇ ႁူတ်းၵႂႃႇ လဵၵ်ႉၵႂႃႇ လဵၵ်ႉၵႂႃႇ တေႃႇထိုင်တေတၢႆၵႂႃႇႁင်းၵူၺ်းဢႃႉၼႃႇ။ မၼ်းမီးထၢတ်ႈ မၼ်းမီးထၢတ်ႈ ၶဝ်ႁွင်ႉဝႃႈ ဢွၵ်ႉသီႇတႅၼ်ႉၼႃႇၶႃႈၼႆႉ။ မၼ်းမီးထၢတ်ႈဢွၵ်ႉသီႇတႅၼ်ႉ မၼ်းႁဵတ်းႁႂ်ႈၸိူဝ်ႉယေႃးၵႃႇၵိၼ်ႇသႃႇၼၼ်ႉႁၢႆၵႂႃႇၼႃႇ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ ၶေႃႈထီႉၵဝ်ႈ ပေႃးၽႂ်လႆႈလူမ်ႉ လႆႈတူၵ်းမႆႉ လႆႈၺႃးပိူၼ်ႈပေႃႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ၼၵ်း ဢမ်ႇၼၼ်ၵေႃႈ ၵႂႃႇပိတ်ႉမၢၵ်ႇၼင်မူၼ်း ပိတ်ႉပူဝ်ႇလုင်းမႃးၼႃႇ ၸဵပ်းတူဝ်ၸဵပ်းၶိင်း ၸဵပ်းၼိူဝ်ႉၸဵပ်းတူဝ် ၸဵပ်းတူဝ်ၸဵပ်းၶိင်း ၸဵပ်းၵၢမ်ႇၼိူဝ်ႉ ပိူၼ်ႈဝႃႈ ဢၵ်ႉသဵပ်ႇၼိူဝ်ႉ ၼိူဝ်ႉဢၵ်ႉသဵပ်ႇၼၼ်ႉၼေႃႈ။ ၸဵပ်းၸွမ်းၼိူဝ်ႉၸွမ်းတူဝ် ၸဵပ်းၸွမ်းတူဝ် ၸွမ်းၶိင်း ၸွမ်းၶႅင်ႈ ၸွမ်းၶႃ။ ဢလူဝ်း ၸဵပ်းၵႂႃႇသဵင်ႈ တူဝ်ၶိင်းၼႆႉၸဵပ်းၵႂႃႇ ၵၼ်ၼႆႉၸဵပ်း ၵၼ်ၼႆႉၸဵပ်းၼႆႉ ၸဵပ်းၼိူဝ်ႉၸဵပ်းတူဝ် ၸဵပ်းတူဝ်ၸဵပ်းၶိင်းၼႆႉ ၵိၼ်ပၼ်ၼႆၶႃႈ။ ပေႃးၵိၼ်ၼႆၵေႃႈ ႁၢႆလီႁၢႆငၢမ်းၶႃႈၼႃႇ ႁၢႆလီႁၢႆငၢမ်းၶႃႈ။ ၸဵပ်းၼိူဝ်ႉၼႃႇ မၢင်ပွၵ်ႈၵေႃႈ လူမ်ႉႁေၸဵပ်း၊ မၢင်ပွၵ်ႈၵေႃႈ တူၵ်းမႆႉႁေၸဵပ်း၊ မၢင်ပွၵ်ႈၵေႃႈ တူၵ်းလူတ်ႉတူၵ်းၵႃးႁေၸဵပ်း၊ မၢင်ပွၵ်ႈၵေႃႈ ဢွၵ်ႇႁႅင်းၼမ်ၼႃႇလႄႈၸဵပ်း၊ မၢင်ပွၵ်ႈၵေႃႈ မႃးသလေႃႇမႃးတေႃႇၼႃႇ ႁေလႄႈ ၶိုၼ်းၽေးၵိုင်ႉၵၢင်ႉႁေၸဵပ်း ၸိူင်ႉၼႆ ၸဵပ်းၼိူဝ်ႉၼၼ်ႉၼႃႇ ၵိၼ်ပၼ်ၼႆၶႃႈ ႁၢႆၶႃႈ။ ၸဵပ်းၼိူဝ်ႉၸဵပ်းတူဝ်ၵေႃႈ ႁၢႆၶႃႈ။ ယဝ်ႉၵေႃႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းသၢၼ်သၢၼ် ဢလူဝ်း တူဝ်ၶိင်းၼႆႉ သမ်ႉပေႃးၵူၼ်ႈၶိုၼ်ႈ တင်းတူဝ် ပေႃးတၢၼ်ႇပိူၼ်ႈဢဝ်ၶွၼ်ႉပေႃႉ ၸဵပ်းတင်းတူဝ်ၼႆႉၼႆ ၵိၼ်ပၼ်ၶိင်ၼႆႉၵမ်းလဵဝ်ၶႃႈ။ ပေႃးၵိၼ်ၶိင်ၼႆႉၵေႃႈ ႁၢႆၶႃႈၼႃႇ။ ဢၼ်ၼႆႉ ဢဝ်ၶေႃႈမုၼ်းမႃးၼႂ်းသြႃႇဝုၼ်ႇ သြႃႇမႃႉ ဢၼ်ပိူၼ်ႈ လၢတ်ႈဝႆႉႁေၵေႃႈ လုင်းသြႃႇၵေႃႈ ဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢဝ်ၵႂႃႇၸႂ်ႉတိုဝ်း ပဵၼ်ၽွၼ်းလီၶႃႈၼႃႇ။ ၵိၼ်ပၼ်ၵူႈဝၼ်းၶႃႈ ယႃႇပေလိုမ်း ၵိၼ်ပၼ်ၵူႈဝၼ်းၶႃႈ။ လိူဝ်သေၼႆႉၵေႃႈ ပဵၼ်ဢီႈယႃ မီးထႅင်ႈတင်းၼမ် ၵူၺ်းၵႃႈ လုင်းသြႃႇ ဢဝ်မႃးလၢတ်ႈၵႃႈၼႆႉၵူၺ်း။ ပေႃးလိူဝ်သေၼႆႉ သူၸဝ်ႈၵေႃႈ ႁႃလဵပ်ႈႁဵၼ်းဢဝ်ႁင်းၵူၺ်းၼႃႇ။ ႁဝ်းၶႃႈတေလၢတ်ႈၼႄ ပိုၼ်ႉထၢၼ်မၼ်း ဢၶေႇၶၢမ်ႇမၼ်း ဢိတ်းၼိုင်ႈၵူၺ်း။ ဢၼ်မီးထႅင်ႈတင်းၼမ် လွင်ႈဝၢင်းပဵၼ်ယႃလီၼၼ်ႉ သူၸဝ်ႈၵေႃႈ ၶတ်းၸႂ်လဵပ်ႈႁဵၼ်းဢဝ် ႁင်းၽႂ်ႁင်းမၼ်းၼႃႇ။ မိူဝ်ႈၼႆႉ လုင်းသြႃႇမႃးတၢင်ႇလၢတ်ႈပၼ် လွင်ႈဝႃႈ ၵိၼ်ၶိင် ပဵၼ်ဢီႈယႃလီၶႃႈ။ ၶိင်ၶႃႈ ၼႆႉၼႃႇ ၶိင်ၶႃႈ ၶိင် ၼႆႉ ၶိင် ၼႆႉ ႁၵ်းၼႆႉ ပဵၼ်ၶိင်ၶႃႈ ၼႆႉ ဢႃႇယႃႇ ႁၵ်းၼႆႉလႃႈ။ ပဵၼ်ၶိင်ၶႃႈ ၼႆႉ။ ပဵၼ်ၶိင်တႄႉတႄႉၼႆႉၶႃႈ ၶိင် ၶိင် ၶိင်။ ၽဵတ်း ဝၢၼ် ပဵၼ်ဢီႈယႃလီ။ ဢလူဝ်း ၶူပ်းၵိၼ်ႁဵတ်းၼႆၵေႃႈလႆႈၼႃႇ။ ၼၼ်ႉၼႃႇ မၼ်းလႆႈပွၵ်ႇပိူၵ်ႇၼႃႇ မၼ်းလူဝ်ႇပွၵ်ႇပိူၵ်ႇၼႃႇ ပွၵ်ႇပိူၵ်ႇႁႂ်ႈၶူပ်းၵိၼ်ၼၼ်ႉၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပေႃးႁဝ်းပဵၼ်ဝတ်းၼႃႇ ပေႃးပဵၼ်ဝတ်းၼႆႉ ပေႃႈမႄႈႁဝ်းဢဝ်ၶိင်ၼႆႉ တူမ်ႈႁေ သႂ်ႇဝႂ်ပူႇႁေ သႂ်ႇၼမ်ႉတၢၼ်ႇႁေ သွင်သၢမ်ၵွၼ်ႈ ႁဝ်းၵေႃႈၵိၼ်ၼၼ်ႉလႄႈ ဝတ်းႁဝ်းၵေႃႈႁၢႆၵေႃႈလဵဝ်ဢႃႈ။ ၶိင်ၼႆႉပဵၼ်ယႃလီၼႃႇမိူဝ်ႈၼႃႇ။ ႁဵတ်းၶိင်သူမ်ႈၵိၼ်ၼႆႉ ပဵၼ်ယႃၼႃႇ။ ဢၼ်ၸဝ်ႈသြႃႇႁဝ်းၼႆႉ ဢႃႇယု 86 ဢဝ်တူဝ်လဵဝ်ၼႆႉ ႁဵတ်းၶိင်ၼႆႉ ပွၵ်ႇႁေၵေႃႈ ဢဝ်ၼမ်ႉမၢၵ်ႇၽႃႈၼႆႉ ဝိပ်ႇသႂ်ႇယူႇ။ ၼၼ်ႉ ၸဝ်ႈသြႃႇသုင်းၵူႈဝၼ်းၼႃႇ သႂ်ႇဝႆႉၼႂ်းဢုမ်ႇမၢၼ်ႇၼႆႉ။ ႁဝ်းဢမ်ႇလႆႈထၢမ်ၸဝ်ႈသြႃႇ ၸဝ်ႈသြႃႇႁဝ်းၼႆႉၼႃႇ ႁဝ်းဢမ်ႇလႆႈထၢမ်သႂ်ႇႁင် တႄႇႁဝ်းၵေႃႈယၢမ်ႈလႆႈၵိၼ်တူၺ်းယူႇ။ ႁတ်းတမီးၼမ်ႉႁေ ႁိုဝ်ဝႃႈၼမ်ႉၶိင်ၼႆႉဢွၵ်ႇမႃး ဢမ်ႇလႆႈထၢမ် ၸင်ႇၵွႆႈထၢမ်ၸဝ်ႈသြႃႇမႃးႁေ။ ၸဝ်ႈသြႃႇၼႆႉ သုင်းတႃႇသေႇ မိူဝ်ႈလဵဝ်ဢသၢၵ်ႈ 86 ဢႃႈ။ ႁဝ်းၵေႃႈဢမ်ႇလႆႈထၢမ်တူၺ်းဝႃႈ ၸဝ်ႈသြႃႇသႂ်ႇႁင်လၢႆလၢႆ တႄႇဝႃႈႁဝ်းၵေႃႈယၢမ်ႈၵိၼ်ဢေႃႈ။ ဢၼ်ၸဝ်ႈသြႃႇပွၵ်ႇႁေၵေႃႈ သႂ်ႇၼႂ်းဢုမ်ႇမၢၼ်ႇဝႆႉ။ ၸဝ်ႈသြႃႇၼႆႉၵိၼ်ၵူႈဝၼ်းၼႃႇ။ တေႃႈလဵဝ်ၼႆႉ ဢသၢၵ်ႈ 86 ဢႃႈ ဢမ်ႇမီးယေႃးၵႃႇသင်ၶႃႈ။ ဢမ်ႇပဵၼ်သင် ဢမ်ႇပဵၼ်ယေႃးၵႃႇသင်။ မိူဝ်ႈၼႆႉ ဢဝ်ၶိင်မႃးပၼ်ၵိၼ်ၶႃႈဢေႃႈ။ ဝိထီးလွၵ်းလၢႆးယူတ်းယႃ ႁဵတ်းႁိုဝ်ၵိၼ်ၶႃႈလႃႇ။ ဢမ်ႇမီးဝိထီးၶႃႈ ဢမ်ႇမီးလွၵ်းလၢႆး ၶူပ်းၵိၼ်ႁဵတ်းၼႆၵူၺ်းဢေႃႈ။ ၶူပ်းၵိၼ်ႁဵတ်းၼႆၵူၺ်းၼႃႇ။ ၶူပ်းၵိၼ်ႁဵတ်းၼႆၵူၺ်းဢေႃႈ။ ၶႂ်ႈၵိၼ်ႁဵတ်းၼႆၵေႃႈလႆႈ ၶႂ်ႈၶိုၵ်ႉၵိၼ်ၵေႃႈလႆႈ။ ၶႂ်ႈၶိုဝ်ႈၵိၼ်ၵေႃႈလႆႈ ၵိၼ်ႁိုဝ်ၵေႃႈလႆႈ ပေႃးႁဝ်းၵိၼ်လႆႈဢႃႈ ၶိင်ၼႆႉ ၵိၼ်ၵပ်းၶဝ်ႈၵေႃႈလႆႈ။ မၢင်ၵေႃႉ ပိူၼ်ႈတမ်ႁဵတ်းၼမ်ႉၽိတ်ႉၶိင်ၵပ်းၶဝ်ႈ၊ မၢင်ၵေႃႉၵေႃႈ ပွၵ်ႇၶိင်ၼႆႉ ပွၵ်ႇႁေၵေႃႈ သွႆးႁဵတ်းၵႅပ်ႉ ႁဵတ်းၵႅပ်ႉႁေ ပေႃးၵိၼ်ၶဝ်ႈၼႆၵေႃႈ ႁဝ်းၵိၼ်ၸွမ်း ၵိၼ်ၸွမ်းၵပ်းၶဝ်ႈၵႂႃႇႁႂ်ႈၼႆၵေႃႈလႆႈၼႃႇ ၼႆၶႃႈ။ ၼႆႉ လုင်းသြႃႇၵဵဝ်ႈၵိၼ်ႁႂ်ႈၼႆၼႃႇ။ ပဵၼ်ယႃလီၼႃႇ။ ႁႄႇလူဝ်ႇၶႃႈ။ ဢၼ်ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇ။ ထၢႆႇထွတ်ႈသူတ်းယူႇ တေႃႈလဵဝ်ၼႆႉ လၢတ်ႈလွင်ႈၶိင်ဝႃႈ ဢုပ်ႇလွင်ႈၶိင်။ ဢေႃႈၶႃႈ ဢေႃႈၶႃႈ။ လႆႈယဝ်ႉၼေႃႈ။ မိူဝ်ႈၼႆႉ ဢုပ်ႇလွင်ႈၶိင်ၵႂႃႇၼေႃႈ။ ၵူတ်းသျႄးဝႆႉၼမ်ၼမ်ၼႃႇ၊ ႁႂ်ႈလႆႈႁူႉၼမ်ၼမ်။ ပေႃးဝႃႈ တၢင်းၵိၼ် ၵိၼ်ၵူႈဝၼ်း ယဝ်ႉၵေႃႈ ပဵၼ်ယႃလီၼႃႇ။ ပေႃးၵိၼ်ၶဝ်ႈ ၵိၼ်ပၼ်ၵူႈဝၼ်း ၵူႈဝၼ်း ၵိၼ်ၵပ်းၶဝ်ႈ ၼႃႇ ၶိင်ၽြႃးႁႃႉ ၼႆႉၼႃႇ။ ဢေႃႈ ၶိင်ၽြႃးဝႆႉတၢင်းလႂ်လီတီႈသုတ်း။ ၶိင်ၽြႃးၼႆႉ ၼပ်ႉ ပရိဝႃႇရ ဢႃႇယု ၼၵရ ၽုမိ ၵႁပတိ တေႇၸ ထႃႇၼ သီႇရိ ၼႆႉ ၼပ်ႉႁႂ်ႈၼၼ်ႉၼႃႇ ၼပ်ႉတူၺ်း။ ပေႃးဝႆႉတင်းပရိဝႃႇရၵေႃႈ မီးတပႄးၼမ် မီးၵူၼ်းၸွႆႈၼမ် ပရိဝႃႇရၼႃႇ။ ပေႃးဝႆႉတင်းဢႃႇယု ဢမ်ႇပေႃးၶႅမ်ႉၼႃႇ ပေႃးဝႃႈၼၵ်းၼႃႇ ပရိဝႃႇရ ဢႃႇယု ၼၵရ ၵေႃႈဢမ်ႇပႆႇၶႅမ်ႉ။ ပရိဝႃႇရ ဢႃႇယု ၼၵရ ၽုမိ ပိူၼ်ႈယႃႇပေဝႆႉလႃးလႃး ၽုမိၼႆႉၼႃႇ။ ပရိဝႃႇရ ဢႃႇယု ၼၵရ ၽုမိ ၵႁပတိ ဝႆႉလႆႈ။ တေႇၸ ပေႃးဝႆႉတင်းၼႆႉၼႆႉ ၽုင်းတၶူဝ်းယႂ်ႇ။ ထႃႇၼ ၼႆႉဝႆႉလႆႈ။ သီႇရိ ဢၼ်ၼႆႉၵေႃႈ ဝႆႉလႆႈယူႇၼႃႇ။ ၼပ်ႉႁႂ်ႈဝႆႉဢႃႈၼႃႇ။ ၼပ်ႉဢဝ်တီႈဝၼ်းၵိူတ်ႇႁဝ်းၵႂႃႇ။ ဢဝ်ၶႃႈ ဢဝ်ၶႃႈ။ ၸဝ်ႈတူၼ်ၶူးလူင်ႁဝ်း ၸဝ်ႈတူၼ်ၶူးလူင်ႁဝ်းၼႆႉ သုင်းၶိင်ၵူႈဝၼ်း ၵူႈဝၼ်းဢႃႈ ၼႃႇ။ ၸဝ်ႈတူၼ်ၶူးၼေႃႈ။ ၶွပ်ႈၸႂ် ၶွပ်ႈၸႂ်။ သျႄးၼမ်ၼမ် သျႄးၼမ်ၼမ်။ ပေႃးဝႃႈမၼ်းပဵၼ်တၢင်းႁူႉ ပၢႆးယူႇလီ။ မိူဝ်ႈဝႃးလုင်းသြႃႇလၢတ်ႈလွင်ႈ တႅင်တဝ်ႈၼႆႉၼေႃႈ တႅင်မူဝ်းၼႃႇ တႅင်ၸမ်ႇပူႇၼႆႉၼႃႇ မိူဝ်ႈၼႆႉၼႆႉ မီးၵူၼ်းသျႄးမၼ်းယူႇ 150 ၵေႃႉၼႃႇ 150 ၵေႃႉ။ ဢၼ်မီးထႅင်ႈၼမ်ဢေႃႈ တေဢဝ်မႃးလၢတ်ႈပၼ်။ ၵူၺ်းၵႃႈ ၼိုင်ႈဝၼ်းၼႆႉ တေလၢတ်ႈပၼ်ၼိုင်ႈမဵဝ်း ၼိုင်ႈမဵဝ်းႁႂ်ႈၼႆၵႃႈ။ ပေႃးလၢတ်ႈၼမ် ပေႃးလၢတ်ႈလၢႆမဵဝ်းၼႃႇ မၼ်းတေလေႃးၵၼ်။ ဢၼ်တႃႇတေလၢတ်ႈတႄႉ မီးထႅင်ႈၼမ်ၼႃႇ။ တိုၵ်ႉၸဝ်ႉ တေႃႈလဵဝ်ၼႆႉ တိုၵ်ႉၸဝ်ႉ ဢၼ်ၶႃႈတေတူၺ်းပၼ်ၼေႃႈ ထၢမ်ၶဝ်ႈမႃးလႄႈ ၶႂ်ႈတူၺ်းမၢႆၽူင်းၵေႃႈ။ ထပဵၼ်းလူတ်ႉ 7353 ဢဝ်ထွင်းၶမ်းၼႆႉ တိတ်း တူဝ်ၸဵတ်းၼၼ်ႉ ၶၢတ်ႇၵႂႃႇလႄႈ။ ၶမ်းၼႆႉ ၶမ်းတႄႉတႄႉၼႆႉ ပိူၼ်ႈႁွင်ႉထွင်းၶမ်းပဵဝ်ၼေႃႈ ထွင်းၶမ်းပဵဝ် ပေႃးဢမ်ႇၼၼ်ၵေႃႈ ၼမ်ႉယႃႈၶမ်းၼႆႉ ဢဝ်တတ်းတူဝ်ၸဵတ်းႁႂ်ႈၶၢတ်ႇၵၼ်ၼႃႇ ဝႆႉ ပေႃးပိူၼ်ႈတူၺ်းတေႁၼ်ဢေႃႈ တႄႇဝႃႈ ပေႃးတူၺ်းလီလီၼႆႉ တေမီးမၢႆၶမ်းတတ်းဝႆႉ ဝႆႉ 35 53 လႆႈလီ 73 ၼႆႉ ဢဝ်ၼမ်ႉယႃႈၶမ်းၼႆႉ မႃးၶီႇတီႈၼႆႈ ႁႂ်ႈပုတ်းပႅတ်ႈ ႁႂ်ႈမိူၼ်ၸိူင်ႉၼင်ႇ 7 ၼႃႇ ပေႃးႁဝ်းၵႂႃႇ 7 ၼႆႉ ႁဝ်းတူၺ်း တူဝ် 7 ၼႆႉ ၶဝ်တတ်းၶၢတ်ႇပႅတ်ႈၼၼ်ႉ ၵေႃႈ ပေႃးဢမ်ႇတူၺ်းလီၵေႃႈ ဢမ်ႇႁၼ်ၵေႃႈ ပေႃႈသြႃႇတႆးတဵၼ်းၸူႇ ဢမ်ႇႁူႉဝၼ်းၵိူတ်ႇ ၸင်ႇလႆႈဢေႃႈ။ ပေႃးဢမ်ႇႁူႉဝၼ်းၵိူတ်ႇၵေႃႈ သႂ်ႇၸဵတ်းလုၵ်ႈဝၼ်း ယဝ်ႉၵေႃႈ တႆႈဝၼ်းထုၼ်းၼႃႇ လိူၼ်ၼႆႉ တႆႈဝၼ်းထုၼ်းၵေႃႈ ပဵၼ်ဝၼ်းၽတ်း ဝၼ်းသဝ်ၼႃႇ။ ၸၢႆးဢေႃးၸိင်ႇၼႃႉ ၸၢႆးဢေႃးၸိင်ႇၼႃႉ ဢၼ်မၢႆၽူင်းၼႆႉ လႅၵ်ႈႁႂ်ႈၼႃႇ မၢႆၽူင်းၼႆႉ ပႆႇၶႅမ်ႉၼႃႇ လႅၵ်ႈႁႂ်ႈ ထဝဵၼ်းလူတ်ႉ 5846 လီၶႃႈ။ ပိူၼ်ႈဢမ်ႇဝႃႈလုင်းသြႃႇ ပိူၼ်ႈဝႃႈပေႃႈမေႃ ပေႃႈမေႃ ပေႃႈမေႃၶႃႈ ၶွပ်ႈၸႂ်ၶႃႈ ပေႃႈမေႃ ပေႃႈမေႃ တေတူၺ်းပၼ်ၼႃႇ ဢၼ်တႅမ်ႈၶဝ်ႈမႃးလႄႈ ၽႂ်ၶႂ်ႈတူၺ်းမၢႆၽူင်းၵေႃႈ တေဝႃႈ ပေႃႈမေႃ တေတူၺ်းပၼ်ၼႃႇ 061 467 9064 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ။ ထဝဵၼ်းလူတ်ႉ 8599 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ ဢၼ်ၼႆႉ 096 974 23894 ဢၼ်ၼႆႉလီၶႃႈၼႃႇ။ ပေႃႈမေႃ တေတူၺ်းပၼ်ၵမ်းၵႃႈ မၼ်းပႆႇလိုၵ်ႉလူး တိုၵ်ႉၸဝ်ႉၼႃႇ တိုၵ်ႉၸဝ်ႉ တူၺ်းပၼ်ၵမ်း တႅမ်ႈၶဝ်ႈမႃးလႄႈ 065 228 3565 ၼႆႉၵေႃႈ ၶႅမ်ႉဢေႃႈ ၼႃႇ ၶႅမ်ႉဢေႃႈ။ 091 8526011 ဢၼ်ၼႆႉ ႁႃမႂ်ႇၶႃႈ။ ဢမ်ႇႁူႉဢသၢၵ်ႈဝၼ်းၵိူတ်ႇ ပီၵိူတ်ႇ ပေႃးဢမ်ႇႁူႉၼႆလီ ပေႃးဢမ်ႇႁူႉၼႆလီ ဢၼ်ႁဝ်းဢမ်ႇႁူႉၼႆ မၼ်းၽိတ်းၶႃႈ။ ပေႃးႁဝ်းၶႂ်ႈတႆႈတဵၼ်းၸူႇ ႁဝ်းၵေႃႈတႆႈၼၼ်ႉၼႃႇ။ ပေႃးဢမ်ႇႁူႉၼႆ ဢမ်ႇၽိတ်း သုတ်းတီႈႁဝ်းဢမ်ႇႁူႉ။ ပိူၼ်ႈၶႆႈၼႄဢပုမ်ႇ ပိူၼ်ႈၶႆႈၼႄဢပုမ်ႇဢႃႉ။ ၵူၼ်းၵေႃႉၼႆႉ ၵႂႃႇတၢင်း ၵႂႃႇၺႃးၽီလူင်ဢႃႉ ၵႂႃႇႁူပ်ႉၽႂ်ၽီလူင်ဢႃႉ ၽီလူင်ပႂ်ႉၵိၼ်မၼ်းဢႃႉ။ ၽီလူင်လၢတ်ႈဝႃႈ မႂ်းဢမ်ႇႁူႉႁႃႉ မႂ်းမႃးတၢင်းၼႆႉ မိူဝ်ႈၼႆႉဝၼ်းၽီလူင်မီးတၢင်းၼႆႉ ၵဝ်တေၵိၼ်ပႅတ်ႈမႂ်းၼႆ။ ၶႃႈဢမ်ႇႁူႉ ၽီလူင်မီးတၢင်းလႂ် ၶႃႈဢမ်ႇႁူႉႁေပွၵ်ႈ ၶႃႈဢမ်ႇႁူႉႁေဝၼ်းၼေႃႈ ၶႃႈ ဝၼ်းၵိူတ်ႇၵေႃႈၶႃႈဢမ်ႇတွင်း ဢသၢၵ်ႈၵေႃႈၶႃႈဢမ်ႇတွင်း ၶႃႈဢမ်ႇႁူႉဝၼ်းၵိူတ်ႇ ၶႃႈဢမ်ႇႁူႉဝၼ်းႁင်ဝၼ်းႁင် ၽီလူင်မီးတၢင်းလႂ် ၶႃႈၵေႃႈဢမ်ႇႁူႉ ၶႃႈလူဝ်ႇၵႂႃႇႁဵတ်းၵၢၼ်ၶဝ် ၶႃႈၵေႃႈၵႂႃႇႁႂ်ႈၼႆၵေႃႈၼႆ။ ၵႃႈၼႆႉ ၽီၼႆႉဝႃႈ ပေႃးဢမ်ႇႁူႉၵေႃႈယဝ်ႉ ၵႂႃႇႁႂ်ႈၼၼ်ႉၵေႃႈ ၵဝ်ဢမ်ႇၵိၼ်ဢႃႉ မႂ်းဢမ်ႇႁူႉၼႆ ၽီၵေႃႈဢမ်ႇၵိၼ်။ ၵမ်းၼႆႉ ၵူၼ်းဢၼ်ႁူႉၼႃႇ ၵူၼ်းဢၼ်ႁူႉသေလႄႈ ဢမ်ႇႁဵတ်းၸွမ်းသမ်ႉ ၽီၵိၼ်ပႅတ်ႈ။ ၵမ်းၼႆႉသမ်ႉ မၼ်းဝႃႈ တူဝ်ၶဝ်ၸိူဝ်းၼၼ်ႉၵႂႃႇၺႃးၽီ ၽီၼၼ်ႉဢမ်ႇၵိၼ်ၶဝ် ၵဝ်ၵေႃႈတေၵႂႃႇၵႃႈ ပိူၼ်ႈၵႂႃႇတၢင်းလႂ် ၵဝ်ၵႂႃႇၵေႃႈလႆႈၵႃႈ ဝႃႈၸိူင်ႉၼႆ။ မၼ်းၼမ်ၵႂႃႇဝႃႈၵမ်းၼႆႉ ပေႃးၵႂႃႇၵႂႃႇႁူပ်ႉၽႂ်ၽီလူင်ဢႃႉ ပႂ်ႉၵိၼ်ၼႆႉ ၽီလူင်ဝႃႈ ၵဝ်တေၵိၼ်ပႅတ်ႈမႂ်း မႂ်းမႃးတၢင်းၼႆႉ မႃးၺႃးၽီလူင် ႁိုဝ် ၵိၼ်လႆႈ။ မိူဝ်ႈဝႃးၼႆႉ ပိူၼ်ႈမႃးႁူပ်ႉၽီလူင် ၽီလူင်ၼၼ်ႉဢမ်ႇၵိၼ်။ မိူဝ်ႈဝႃးၼၼ်ႉ မၼ်းဢမ်ႇႁူႉၼႃႇ၊ မိူဝ်ႈၼႆႉ မႂ်းတွင်ႈႁူႉၼႆဝႃႈ ၽီလူင်ယူႇတၢင်းၼႆႉ ႁူႉ။ တႄႇဝႃႈ မိူဝ်ႈဝႃး ၽီလူင်ၼၼ်ႉဢမ်ႇၵိၼ်ၵူၼ်း၊ မိူဝ်ႈၼႆႉ ၶႃႈႁူႉမႃးၵေႃႈ ဢမ်ႇလူဝ်ႇၵိၼ်ၼေႃႈ၊ ပေႃးဢမ်ႇၵိၼ်ၵေႃႈ ဢမ်ႇလူဝ်ႇၵိၼ်ႁေၵေႃႉလူးၼႆ။ ၵမ်းၼႆႉ ၽီလူင်ဝႃႈ ဢမ်ႇလႆႈ၊ ပေႃးႁူႉႁေမႃးလႄႈ ၵိၼ်ဢိူဝ်ႈၼႃႇ၊ ဢဝ်ၵိၼ်ပဵၼ်ဢႃႁၢၼ်ပႅတ်ႈဢႃႈၼႃႇ။ ပေႃးႁူႉတႄႉ ၽိတ်းဢႃႈ၊ ပေႃးဢမ်ႇႁဵတ်းၸွမ်း၊ ပေႃးဢမ်ႇႁူႉသေ ယူႇယူႇၵၼ်ၼႆႉ ဢမ်ႇၽိတ်း ဢမ်ႇၽိတ်းၼႃႇ။ 0994374841 ဢၼ်ၼႆႉႁႃမႂ်ႇ။ 0616957935 ဢၼ်ၼႆႉလီယဝ်ႉၶႃႈ။ 0619756148 ဢၼ်ၼႆႉလီယဝ်ႉ။ ထႃႈပဵၼ် 6910 ၼႃႇ လႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 092543617 ၸႂ်ႉလႆႈယဝ်ႉၶႃႈ။ 0659752456 ၸႂ်ႉလႆႈယဝ်ႉၶႃႈ။ 0935411546 ၸႂ်ႉလႆႈယဝ်ႉၶႃႈ။ 0828689275 ႁႃမႂ်ႇၶႃႈ။ မၢႆၵႃး 42442 လီၶႃႈ လီၶႃႈ လီၶႃႈ။ ထပဵၼ်းလူတ်ႉ 7478 လီၶႃႈ။ 0948564209 ႁႃမႂ်ႇၶႃႈ။ 0628711533 ၸႂ်ႉလႆႈၶႃႈ။ 0960718432 ႁႃမႂ်ႇၶႃႈ။ ပွၵ်ႈၵမ်းၼႆႉ ႁူၺ်သၢမ်တူဝ် သွင်တူဝ် တေဢွၵ်ႇသင်ၶႃႈ ပေႃႈသြႃႇ ပေႃႈမေႃၼႃႇ ပေႃႈမေႃ ၸွႆႈတူၺ်းပၼ်ၼႃႇ။ ပေႃႈမေႃၵေႃႈ ၶႂ်ႈတိူဝ်ႉထီႇၼႃႇ၊ ပေႃႈမေႃၵေႃႈ ၶႂ်ႈတိူဝ်ႉ ၶႂ်ႈပွၵ်ႈထီႇမိူၼ်ၵၼ်ၼႃႇ။ ပေႃးဝႃႈ ပေႃႈမေႃႁူႉၼႃႇ ပေႃႈမေႃတေလၢတ်ႈပၼ်ၵူႈၵေႃႉၼႃႇ၊ တေတႅမ်ႈၼႄပၼ်ၵူႈၵေႃႉဢႃႉ။ ပေႃးဝႃႈ ႁဝ်းတေလႆႈၽွမ်ႉၵၼ် ၶျၢမ်းသႃႇၵူႈၵေႃႉ တိူဝ်ႉထီႇၵူႈၵေႃႉၼႃႇ၊ ၶႂ်ႈႁူႉ ၶႂ်ႈႁူႉ ၶႂ်ႈမေႃ ပေႃးႁူႉပေႃးမေႃလႆႈ တေမဵတ်ႉတႃႇၽဵင်ႇ တေလၢတ်ႈပၼ်ၵူႈၵေႃႉၵေႃႉၼႃႇ။ ပိူဝ်းထူဝ်း ပိူဝ်းလူတ်ႉ 4386 လီၶႃႈ။ 0823693429 လီၶႃႈ။ 0944827254 ႁႃမႂ်ႇၶႃႈ။ 0963355144 ၸႂ်ႉလႆႈၶႃႈ။ 0947309252 ႁႃမႂ်ႇၶႃႈ။ 0988640258 ႁႃမႂ်ႇၶႃႈ။ 0947309252 ႁႃမႂ်ႇၶႃႈ။ 0968253848 ၸႂ်ႉလႆႈၶႃႈ။ 0805205498 ႁႃမႂ်ႇၶႃႈ။ ၶႂ်ႈလႆႈပပ်ႉၵႃႇထႃႇဢေႃႈ လႆႈဢေႃႈ၊ ၶႂ်ႈလႆႈပပ်ႉၵႃႇထႃႇၵေႃႈ တႅမ်ႈတၵ်ႉမႃးတၢင်းလၢႆးၼႃႇ တေသူင်ႇပၼ်။ 0968082799 ႁႃမႂ်ႇၶႃႈ။ 0949839528 ၸႂ်ႉလႆႈဢေႃႈၶႃႈ။ 0864341821 ႁႃမႂ်ႇၶႃႈ။ 0947309252 ႁႃမႂ်ႇၶႃႈ။ 09255682592 ၸႂ်ႉလႆႈဢေႃႈၶႃႈ။ 096809311727 ႁႃမႂ်ႇၶႃႈ။ 0823598957 ၸႂ်ႉလႆႈဢေႃႈၶႃႈ။ 0614753653 ၸႂ်ႉလႆႈဢေႃႈၶႃႈ။ 09445396498 ၸႂ်ႉလႆႈဢေႃႈၶႃႈ။ 0978456827 ႁႃမႂ်ႇၶႃႈ။ 0806253942 ႁႃမႂ်ႇၶႃႈ။ 0626683683 ၸႂ်ႉလႆႈၶႃႈ။ 0979289745 ၸႂ်ႉလႆႈၶႃႈ။ 0989364874 ၸႂ်ႉလႆႈၶႃႈ။ 0823456856 ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈမေႃ 5712 ဢမ်ႇလီၶႃႈ ႁႃမႂ်ႇၶႃႈ။ 0951162822 ၸႂ်ႉလႆႈၶႃႈ။ 0874897846 ၼႃႇ ၸႂ်ႉလႆႈၶႃႈ။ ဢေႃႈၶႃႈ ႁႄႇလူဝ်ႇၶႃႈ ဢေႃႈ ဢေႃႈ တၵ်ႉမႃးတၢင်းလၢႆး မိူဝ်ႈၼႆႉ တွင်ႈမီးလၢႆး ၺႃးႁႃႉ။ ဢေႃႈ မိူဝ်ႈၼႆႉ မီးလၢႆးၼေႃႈ ၵမ်းၶႃႈတေတၵ်ႉၵႂႃႇတၢင်းလၢႆး ဢဝ်ၵႃႈႁိုဝ်။ ဢေႃႈၶႃႈ ဢေႃႈၶႃႈ။ 06222864224 ဢၼ်ၼႆႉ ၸႂ်ႉလႆႈၶႃႈ လီဢႃႈ။ 0951162822 ၸႂ်ႉလႆႈၶႃႈ။ 0993684795 ၸႂ်ႉလႆႈၶႃႈ။ 0635433648 ၵေႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 09789926189 ၸႂ်ႉလႆႈၶႃႈ။ 0660084435 ႁႃမႂ်ႇၶႃႈ။ 0987754322 ၸႂ်ႉလႆႈၶႃႈ။ 5716 ႁႃမႂ်ႇၶႃႈ။ 0623895143 ၸႂ်ႈလႄႈၶႃႈ။ 0993277125 ႁႃမႂ်ႇၶႃႈ။ 061891330 ႁႃမႂ်ႇၶႃႈ။ ၸဝ်ႈယုင်း ၸဝ်ႈယုင်း ယုင်းမႃးၶူပ်းၼႃႇ။ 0984561425 ၶႅမ်ႉၵၼ်ၼႆႉ။ 0894328693 ၸႂ်ႈလႄႈၶႃႈ။ 0932341784 ၸႂ်ႈလႄႈၶႃႈ။ 0944499196 ၸႂ်ႈလႄႈၶႃႈ။ 0947868891 ၸႂ်ႈလႄႈၶႃႈ။ 0986472248 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ လႆႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။